Hey, man, we're blue hole, man. Who? Just now, man. Aga. Nero, the mommy. Can you hear me? Then who will help me, Mr. Rao? Then did.阿爸地老了呗，没动作，搞到这没工作嘞，没丢嘞。等下，我又来了，没得。阿大叫我们弄，等下阿姑都干，把给我们钱，第二步看谁。你那边，阿哥，巴给啥呢？哪天家可来呀？你说话什么呢？地震大过，东京、东港、银河城，遍地爆炸了哇！阿叔，这土上，地震所以呢，毛阿哥也孤独，阿孤独生哦，连谁谁也无。没讲到没待遇的家里过，没讲到了不留家里过。大哥，没表着，没压住嘛，小叔他们欺负着过，哎。哎呦嘞，哎小娃结果很晚才回来过。你讲小妹妹遇到，今年不是来结果很晚才回来过。好的，啊今年不是来结果很晚才回来，啊今年是啊没到。啊，今年没去的这小妹妹，啊，今年去的阿哥白龙王没兄弟了是吧？要，阿哥先让我留着去，来，我去扫。三姨，毛姨，要叫，要闹着，录音来着。对我对家老人家，谁好不做老表啊？不做老表咱们喽。俺家嘛哩，江沙多得得那样的沙皮嘛，天天天来秋季比较沙。天天啊，俺家嘛哩沙漠皮比较偏拉面的。哎呦，生意，你俺家嘛哩哦，哪里那多久了？好个些。喂，别家，别俺家嘛哩偏拉路西耶，刚刚烧了，接着刚了得味了，刚刚哩吃来上。啊，这多久了没呀？多久了？好，这这么大一个些。啊我。没呀，路没路那边哦，这个刚路没得耶，好啦。好的噻，好，这哪路刚路也罢嘞，好，这家没得耶，好，这这潘路线里，谁看嘛叫？哦，
ိုးတွေကွာမင်းမတန်ငါတတ်ပြီမယ်နော်မှန်นี่မျိုးပြောင်းမလို့ငါကြားလို့လေဒီမှာလာစောင့်နေတာဟာနင်းကလည်းဘာလို့လာစောင့်နေရလဲကိုစီပြဿနာဆိုတော့တော့ဟာနင်းကိုယ်မသိပါဘူးဟာနင်းငေါ့အဖြစ်ပေးပြီးနေမျိုးထွက်သွားတာဟာငါဒီရွာမှာတောင်နဲ့လွမ်းကြံနေတာဟာနင်းငေါ့ကိုချင်းမစားဘူးဟာငါလည်းလွမ်းတာဗောဟဲ့ငါတော့မနော်နင်းမငါလည်းပို့မယ်လေဟာအာနင်းပို့လို့ဘာလို့ဖြစ်မှာလဲငါတော့မင်းမလိုက်လာရတော့နော်ကိုစင်တော့တော့ကိုစင်ဒီเจ้าမျိုးလေးကိုကြီးမသိပါစေနဲ့နော်။ဟုတ်ကြောင်းလုံးပါလေ။ကိုကျွန်တော်ကြောက်တော့မသိပြရပါဘူး။ဆရာ။ဆရာတော့နားတော့ပါဆရာ။တပိတ်ချလိုက်။ဆရာဒီမှာငါညီမလေးတက်ခဲ့တာကိုငါပဲတည်တယ်အဲ့တော့ငါပဲချက်ပါမကွာမင်းနေတယ်မှာဆရာလေဟိုဆရာလေလူမျိုးတယောက်ကလေအခုလိုညှင်းချက်နေတာတွေ့ရကျွန်တော်ရည်ချင်းနေဘေးမင်းရည်ချင်းနေဆိုတော့အိမ်တိုင်းမှာသွားယူသွားသွားကိုကြီးဟာကိုကြီးအညီမလေးရဒီပါရောဒီပါဒါမွေထားလိုက်ဟုတ်ကဲ့မတူးသေးတယ်နော်တူးရင်မင်းသိမှာမှတ်ဟုတ်ကဲ့အာဆောမလေးလေးအာပုန်လေးလာကိုကြီးဟာညောလေးညောလေးရောပြန်လာဟုတ်ညောလေးဆောင်မဖြစ်နိုင်ဘူးဖြစ်နိုင်တာဗောကိုကြီးငါညီမလေးတော်ပြီးသားပါကိုကြီးတည်တယ်ဟောထားနဲ့မြို့မှာနေရတော့ညီမလေးအဆင်ပြေလားဟုတ်ပြီပါလေကိုကြီးကလေဟောညီမလေးကိုပညာတတ်ကြီးဖြစ်စေချင်လို့လားမြို့မှာတယောက်တည်းကြောင်းထားတာဟောနည်းနည်းလေးမှစိတ်ချတာပေါ့ပြီးတော့ညီမလေးကိုလည်းတနေ့မှကိုကြီးကမမေ့နိုင်ဘူးညီမလေးကလည်းလေကိုကြီးတနေ့မှမေ့ရမှာမဟုတ်ပါဘူးဟုတ်လို့လားမမလေးကျွန်တော်ကမြို့ရွာသွားလို့လေဘယ်သူမှသတိရမှာမဟုတ်ဘူးဗျအဖော်ပေါင်းနေနဲ့အပြော်ကောင်းနေမှာဟဲ့ဟဲ့စိန်ကြီးမင်းတို့အော်တန်းကျရဲ့စိတ်နဲ့ငါညီမလေးလာမနိုင်နဲ့ငါညီမလေးအဲ့လိုစိတ်ဓာတ်မရှိဘူးကွာကဲညီမလေးโอ้ညီမလေးခဏနာပြီးလို့ရှင်ရေမိုးချိုးမိုင်းနဲ့ကိုင်းနဲ့ထမင်းတူစားမယ်ကိုကြီးကိုယ်တိုင်ညီမလေးတို့ထမင်းနဲ့ချက်တာတကယ်ကိုကြီးတကယ်ပေါ့ညီမလေးစီချလိုက်ပါနော်ဟဲ့ဒီဆိုင်ပြလိုက်ပြီးကိုလိုနင်းမြရေနင်းမြဖေအောင်မို့ဘာကိစ္စလဲဟဲ့ဟာမင်းနေလေကိုကြီးဟုတ်ဟဲ့မင်းငါ့ကိုကိုကြီးလို့မခေါ်နဲ့ဒီကဘာမှာငါ့ကိုကိုကြီးလို့ခေါ်ဝင်ရှင့်ငါညမတယောက်ပဲရှိတယ်တဲနဲ့ဘယ်သူမှခေါ်ဝင်မရှိဘူးနေသားမမင်းကငါ့အိမ်ဘာလာလောက်တာလဲဟိုနင်းမြမျိုးပြောင်းတယ်လို့ကြားလို့ကျွန်တော်လမ်းလုံးဆက်တာပါဗျာဟဲ့ဟဲ့ဟဲ့အပူကြီးမလုံးနဲ့ဒီမှာမင်းငါကူတခါတည်းကြုံလုံးပြောလိုက်မယ်ငါညီမနဲ့နောက်ဘာအကြောင်းနဲ့မှမပတ်သက်နဲ့ပြီးရင်ငါအိမ်ရှိကိုလည်းဘလို့အကြောင်းပြချက်နဲ့မှနောက်မလာနဲ့ငါပြောသဘောပေါက်တယ်နော်ငါပြောထားတဲ့ကြားမှာမင်းငါပြောတဲ့အတိုင်းမလုပ်ဘူးဆိုလို့ရှိရင်မင်းမျက်နှာတစ်စရာခေါင်းမရှိပဲဖြစ်သွားမယ်ဆရာကျန်တော့ဟုတ်ပြီတန်ကြီးဘိုးကြီးညာဆရာလုံးမနဲ့သွားတကားသွားပဲဟာအိမ်ကိုခွေးလစ်ခွေးလစ်နဲ့ဝင်လာကမကြိုက်ဘူးသွားဟုတ်ဟုတ်ဆရာညာဆင်းကြီးလာဆရာကျွန်တော်ဘာခိုင်းလဲခိုင်းစရာရှိလို့မဟုတ်မေးစရာရှိလို့ဟုတ်မေးပါဆရာငါညမအောင်မင်းသွားကြို့တော့ဟာလမ်းမှာထူးခြားဖြစ်စင်ဘာရှိခဲ့အော်ထူးခြားဖြစ်စင်ဆိုလို့ဟိုလှဲရှိရမွေးကောင်ဖြတ်သွားတယ်လှဲခဏရက်ဆောက်ရတယ်ပြီးတော့တာကဝအရင်ခွေးကငေါ့ထားအောင်ငါမေးတာအဲ့ဒါမဟုတ်ဘူးကခုနအောင်မိုးငါအိမ်ရှိကိုလာသွားတယ်ဟုတ်အောင်မိုးကဆက်ပြီးဘာလာလဲငါစီလာတာမဟုတ်ငါညမစီလာတာ
ဟောဆရာလေဟိုဒါများဟိုနှင်းများနဲ့အောင်မိုးကလေငငယ်လေးရတဲ့အတူသားအတူသားပြီးတော့ဟိုငယ်ပေါင်းကြီးပေါ်တယ်မဟုတ်လားဆရာရဲ့ဆရာကျမသူတို့ငငယ်တော့ဘလို့ပဲပေါင်းပေါ့နော်အခုကငန်းကျမအရွယ်ရောက်နေမျိုးအကြောင်းသူဖြစ်နေပြီကွာအဲ့တော့အဲ့လိုကောင်မျိုးနဲ့လည်းငါအပတ်သက်တာငါမကြိုက်ပြီးငန်းကျမဘလို့ချစ်တယ်ဆိုတာမင်းတို့သိပါတယ်သိပါတယ်ဆရာငန်းကျမကိုငါပညာတတ်ကြီးဖြစ်စေချင်လို့မျိုးတွားပြီးတော့ငါကြောင်းထားထားတာကွာပြီးတော့ငန်းကျမကိုပန်းနိုင်မရောက်ခင်မှာလေတက်ကျူတာမျိုးကမဖြစ်စေချင်ပြီးတော့ငါဘဝဘာကြီးပဲဖြစ်နေဖြစ်နေဘလို့ပဲနေရနေရငါညမဘဝကိုဟိုးအမြင်ဆုံးငါထားကျင်တာအဲ့တော့အညွတ်တူတူဖြစ်နေရငါညမကိုအညွတ်ချိုးမခံနိုင်ဘူးအဲ့တော့မင်းတို့ရဲ့အားလုံးငါညမကိုမှဲ့တော့မဆောဆောက်ချောက်ကြဟုတ်ပြီလားခေါက်ခဲ့ပါစိတ်ချပါဆရာဟိုဆရာညမကိုလေလေစိမ့်တာမတိုက်အောင်လို့ကျွန်တော်တို့ဆောက်ချောက်ပါတယ်ဟုတ်ပြီအဲ့ဆိုမင်းတို့လုံးဆက်ချက်ကြတော့ဟုတ်ဟုတ်လူလေမျက်နှာလည်းပြုံးလို့ရှင်လို့ပါလူဝဲလေးကွာငါညမာလေးငါရမရှိတယ်ဆိုရင်ငါဘဝပြည့်စုံနေရလေကွာအဲ့တော့အခုလိုပဲငါညမာလေးရှိနေတဲ့အချိန်မှာဟိုငါပြေပြေရွှင်ရွှင်နေရတာပေါ့ကွာဆရာတော့တော်တော်ထူးဆန်းနေတာနော်ဘာဖြစ်လို့လဲဘာဖြစ်ရမှာလဲဆရာလူမွေးကလေးကမိုက်လာတဲ့လူတယောက်ကညမာရတယ်အတော်ချစ်တာနော်ဆရာတော်ဗောစိန်ကြီးဟာလောကကြီးမှာတွေ့တာဆရာဆွေမျိုးဆိုလို့ညမာလေးနဲ့ငါနှစ်ယောက်တည်းရှိရလေကွာငါညီမလေးမွေးပြီကြာအဖေရောမေရောရှင်းစင်တော့ဆုံးသွားတာဆိုတော့ငါညီမလေးမှာအားကိုးစရာဆိုလို့ငါတယောက်ပဲရှိရလေကွာအဲ့တော့ငါဟာသာအဖေငါဟာသာအမေငါဟာသာသူ့ရဲ့အကိုကြီးအဲ့ဒါကြောင့်မလို့အခုလို့ငါမိုက်နေရလဲငါညီမလေးကြောင့်လည်းပါတယ်ကွာဟွဘာဆိုင်လို့တော့ဆရာရဲ့ဆိုင်တာပေါ့ကွာငါညီမလေးနာဟိုမဟုတ်ကဟိုကကောင်းလေလာကတ်မှာဆိုလို့ကာကွယ်တဲ့အနေနဲ့ငါအခုလိုမျိုးမိုက်နေရတာဩဒါနဲ့ဆရာဟိုငပုတို့အိမ်မှာချိန်ဝမ်းရှိတယ်အာဆရာများစိတ်ပါမလားဆိုပြီးတော့တရင်လာပေးကြည့်တာအေးပါငါလည်းခဲမိတာကြာပြီဆိုတော့ခဏပေါ့ကြည့်မယ်လေအာကောင်းတော့စေကောင်းတယ်အမေအမေမြမင်းဘယ်လိုလဲလဲဒီလိုပဲလာတာအိမ်မှာတော့မီးလောင်နေပြီဟာဟာမင်းအိမ်မှာမီးလောင်နေပြီအော်အဲ့မီးလောင်တာကလည်းမဟုတ်ဘူးမိုးမီးလောင်နေတာမင်းနဲ့ငါနဲ့ကြိုက်နေတာကိုကိုကြီးတီးသွားပြီးအိမ်မှာပြဿနာအကြီးကြီးရှာနေတယ်ဟာအဲ့ဆိုမဟုတ်ဘလို့လောက်ကြမလဲဟုတ်ငါတို့အနေတိုင်းစင်ကြင်ရပါဘောဟာကိုကြီးကဒီမင်းနဲ့ငါနဲ့တော့မဟုတ်တူတာမဟုတ်ဘူးဟာဒုက္ခပါပဲဟာအဲ့ဆိုငါတို့ဒီတက်ဝေးပြီးတင်တယ်နော်ဟာနင်းရလေစစ်မဖြစ်ခင်နေရမြားပုံနေပြန်ပြီအခုနင်းငါကြိုပြောရတယ်လေနင်းစီစဉ်ရရှိတာကြိုပြီးစီစဉ်လို့ရတာဗောအဆုံကဒီရှိရရတွေကိုရောင်းလိုက်မယ်ဟာပြီးငါတော်ရှိရရငါပြောင်းလိုက်မယ်အဲ့ကောင်းတယ်မင်းကဒီရတို့တန်ရောစင်မှာပြက်ဖြစ်နေတာလေမင်းမြရဲ့ငါတန်ရောစင်မပြက်ဘူးဆိုတာမင်းပြောင်းတယ်ပဲရှိတာဟာဒီရှိရရရငါတင်းနေတဲ့ဈေးရရနဲ့ရောင်းမယ်ဟာပြီးငါတော်ရောငါအများဆုံးပြောင်းမယ်အဲ့ကောင်းတယ်အဆုံကပြောလိုက်မယ်မင်းမြနှစ်ခုမှရောက်တာလေဟာဟာအိမ်မှာမိုးပြီးတော့နေတာလေအခုကအကိုကြီးလေးကမင်းထွက်လာတာငါနေလို့မရဘူးမင်းမြโอ้วะซาบิชินะกันเหรอวะเราเล่6เปียกว่าเออนี่ก็โตก็อยู่แท้กองเลยอ่ะไม่เที่ยงกูไม่ไหนอ่ะเว้ยไม่เที่ยงอ๋อเอกบัวมาอชงสุดาเบร้องมาไม่ใช่วะเนาะ
ကိုယ်မပြီးသေးပါဘူးကွာမင်းကအနိုင်နဲ့မပိုင်ဝမ်းနဲ့အေးမင်းတို့လက်ထက်ကပစ္စတ်မကုန်မရှင်ခရအနာပေါ့နော်ဖြစ်ချင်ရောကဲပါကွာအချိန်မျိုးလမ်းဆက်မထုံးနဲ့နော်ဘယ်တိုင်းမှာပတ်စံနေကြီးပဲလေပေါ်မနေလေပေါ်မနေနဲ့ဗျာကဲထိုးလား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 ကြီးလက်ချောင်းဟိုစားပြီကဲခုနေပဲဗျာစားပြီစားပြီတော့တော့တော့ဆရာညမွေးဘာထူးလို့လဲကွာဟဲ့ထူးတယ်ဆရာဟုတ်ပါဗျာတကယ်ပါလို့လို့ပါဗျာ။ဟဲ့။မင်းငါညမကိုတွားကြူတဲ့နေတော့ခိတ်စာဘာလို့ငါ့ကိုထင်ကြတာ။မင်းကွာ။ဟဲ့အကမင်းတော့မဟုတ်တာ။ဟာခိတ်စာရှိလို့ပြန်လိုက်ဦး။ဟာဟဲ့။ဒါမျိုးကရိုးနေပြီ။မပြောင်း။အချိန်မပြည့်တဲ့မင်းမပြောင်းလို့ပြောထားတာလေ။ဟဲ့။ဒီမှာငါမှအရေးကြီးခိတ်စာရှိရလို့ငါပြောနေ။ဟာမင်းတွားမယ်ဆိုရင်မင်းကထားခဲ့ရအောင်။ငါနိုင်တဲ့ပစံထားခဲ့မှာဟုတ်လား။ထားခဲ့ရမှာပေါ့ကွာ။မင်းဘယ်မှာပြီးကြတဲ့အတွက်မင်းမစက်နေကုန်ထားခဲ့ရမယ်မထားမှလားမထားဘူးလားမထားဘူးကွာဟာဟုတ်တယ်ထားခဲ့တယ်နေမြနေမြဖတ်ခဲ့ကြမိုက်မှာငါတော့ငါမှဒီညီမလေးတယောက်တည်းရှိတယ်ဆိုပြီးချက်လိုက်တာတုံးနေရပဲမင်းတော့ငါ့တက်ချက်ရမယ်သူရှိနေမှာဟုတ်လားကိုကြီးမာလေးဘာလုပ်လို့လဲအခုနေနဲ့အောင်မိုးနဲ့ကြိုက်နေကြတယ်ဆိုဟုတ်လားကိုကြီးကိုကြီးဘာတို့ပြောရလဲငါ့ကိုပြန်မမေးနဲ့နေဟုတ်လားမဟုတ်ဘူးလားပဲငါ့ကိုဖြစ်ညီမာလေးတို့ကငငယ်လေးတွေကတန်ရုံးစင်ရှိကြတာပါကိုကြီးငငယ်ရဲ့တန်ရုံးစင်ကစိတ်မဝင်စားဘူးအခုနေတို့နဲ့ရောက်အခြေအနေကသိကြတာနေငါ့ကိုလိမ်မယ်လို့တော့မကြံနဲ့တော့ငါ့မှာတက်သေးကုန်ရှိတယ်ညီမာလေးတက်ကတူမတော်ခင်သူ့အဖြစ်ပေးခဲ့မိပါရဲ့။ညီမလေးတို့ချစ်ချင်မခွဲပါနဲ့နော်။တိတ်ဆန်း။ငါအိတ်ကောင်နဲ့နေလုံးဝသဘောမတူဘူး။ငါကတော့နေကိုအမြင့်ရအောင်ဆိုပြီးတွန်းနေတာထမ်းပေါ်ရတယ်။ပါတယ်။နေရစင်ရွေးနောက်ခုံချကျင်လာလား။ဝဲကျင်တဲ့ခွေပြာပုံတိုးကျင်တဲ့သဘောလား။ဟင်။ကိုကြီးရဲ့ညီမလေးလည်းအရွယ်ရောက်နေပါပြီ။ညီမလေးအရွယ်ရောက်နေလို့ချစ်တူထားတာ။ဘာဖြစ်လို့လဲညီမလေးမားလို့လား။ညီမလေးမားတယ်ဆိုရင်လည်းကိုကြီးတစ်ခါလည်းတတ်ပလိုက်တော့။နေကအချစ်တော်နဲ့အသက်တော်ပေးရဲနေပြီပေါ့ဟုတ်လား။နေအားကိုရှိလို့နေငါ့ကိုခံပြောနေရလား။သွား။နေအိမ်နဲ့ကိုသွား။ဒီနေ့ကစပြီနဲ့အိမ်ထဲကအိပ်ပြမထွက်နဲ့မြို့ကျောင်းလည်းနေတော့ငါမပို့တော့ဘူးပါပါတော့ငါပြောနေလေအမေအမေမင်းကအနူလက်နဲ့ရွှေခွက်ကိုနှိုက်ချင်တဲ့ကောင်ပဲအဲ့တော့မင်းကအကြောင်းတိကျသေးတယ်ရတယ်မစီတယ်မကြောက်ရပါရဲ့စဉ်းစားနေရတယ်။စိတ်ညစ်လို့ဟေးရတယ်တော့မစဉ်းနိုင်ဘူး။ဟာမင်းတို့တယောက်ထဲသမားစိတ်ညစ်ရာရှိရလား။ဟဲ့တယောက်ထဲသမားလဲကွာနှစ်ယောက်ဘဝမထူထောင်နိုင်ဘူးဆိုစိတ်ညစ်တာပေါ့ကွာ။ကဲပြောပါအောင်ကွာအဲ့ဆိုလဲမင်းစိတ်ညစ်တဲ့အကြောင်းနှင်းများနဲ့ငါတဲ့ချစ်သူဖြစ်တယ်ဆိုတော့မင်းလည်းသိသားပဲကွာ။အေးအဲ့ဒါကိုသူ့ကိုအကအသိပြီးငါတို့နှစ်ယောက်ကိုသဘောမတူဘူးပြဲကွာ။သူ့ကိုရောတော့မပြောပါနဲ့ကွာ။သူညမကိုသူပြန်ယူလို့ရကြတယ်။ဘသူနဲ့မှကိုသဘောတူတာမို့။အေးတာမန်လူတွေနဲ့တောင်သဘောမတူတာကွာ။ငါလိုစင်းရဲသားတကောင်ကျွတ်ဆိုတော့ပို့ဆိုးတာပေါ့ကွာအမိုးကလည်းကွာစိတ်တက်မကြစမ်းပါနဲ့ဒီမားရောက်မမီတဲ့ပန်းကိုတုံးခုနန်းနားမှာရတာရှိတာကွာနင်းမရမေဘက်မှာပါနေတာပဲနင်းမရတော့ရောက်အောင်ယူလိုက်သူ့ကိုမင်းကြည့်ဘွားကိုရောက်လာပြီကိုကငါချီဘွားအောင်မရောက်နေပါသေးကွာငါနင်းမရကိုလုံးဝဆုံးရှုံးမခံနိုင်ဘူးကွာအဲ့ကြောင့်မို့ငါမှရှိရရာလေးတွေငါရောင်းနေတာဟေးမင်းနဲ့ကြော်ရင်ငါ့ကိုရောင်းပေးပါအောင်ကွာနော်အေးပါကွာအေးပါဘာဖြစ်ငါမင်းနဲ့နင်းမရကိုသဘောတူရဲ့နော်အတကြီးတဲ့သူ့ကိုအက္ခါကြီးစိတ်ဒုက္ခရရင်ပြီးရောကွာဟေးငါသွားမယ်နော်ဟုတ်ပါတယ်ကျွန်တော်တောင်းပါပါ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 ဟုတ်
ော်တမင်တကာရွေးခိုးတော့ဟောဗျာအပြောတတ်တဲ့ငါးချောင်းလေးပဲများတာဗျာဟေးအပြောပဲခိုးကိုဘလို့ပဲခိုးကိုလေတစ်တက်စားလဲကျက်တော့နှစ်တက်စားလဲကျက်တော့မဲကွာဟုတ်မဟုတ်သေးပါဘူးအကရဲဟိုဥရိုရွာစီရွာသားတွေကလည်းဒီလိုပဲခင်းသားသဘောပြုံးနေလူဟက်ကံမှာငါးများနေကြပါကွာအဲ့ဒါကိုအားလုံးကလည်းခွင့်ပြုထားရတယ်သူများခွင့်ပြုမယ်ကျုပ်ခွင့်ပြုဗျာဟိုအဲ့လိုဘလို့လုပ်ပေးရမလဲခင်ဗျာငါကျင်နေအောင်မင်းတို့ရော်ကြည့်ပြရအောင်ကျွန်တော်တို့များတာတော့တပိတ်သာတော့မရှိပါဘူးဗျာဘလောက်ရော်ပေးရမလဲမသိဒါကမင်းတို့မိလို့လေမမိခင်တော့မင်းတို့ဘလောက်ခိုးထားလဲမှမသိတာအဲ့တော့မင်းတို့ငါ့ကိုအချိန်50လားရောအချိန်50တော့မလုပ်ပါဗျာကျွန်တော်မတက်နိုင်ဘူးဗျာမတက်နိုင်ဘူးဆိုလည်းဖြစ်တယ်လေမင်းတို့ငါနေရသွင်းတော့ဒီပါအစာမကြွေးနဲ့အိမ်မှာတိုင်မှာတုတ်လုပ်ပြီးထားလိုက်အေးအဲ့ဒါမှမင်းတို့မကြောက်ဘူးဆိုလို့ရှိရင်ငါရဲစခန်းတော့တိုင်ဒါပဲမင်းတို့ကြိုက်တာမောင်းကဘာလဲညီမလေးဘာပြောမလို့လဲငါချောလို့လေထုတ်ပြလိုက်ပါလားကိုကြီးသူလောက်တဲ့အပြာအလောင်းလည်းမဟုတ်ပါဘူးပြီးတော့ကိုကြီးအတွက်လည်းဘာမှထိခိုက်သွားတာမှမဟုတ်တာထုတ်ပြလိုက်ပါညီမလေးဒီကိစ္စညီမလေးနဲ့ဘာမှဆိုင်ဘူးပြီးတော့ဒီကောင်တွေကအဆဆအနောင်အောင်ရဲ့နော်အခုလိုမျိုးဆုံးမထားမှနောက်မလို့ရဲမှာပေါ့အဲ့လိုလည်းမဟုတ်ပါဘူးကိုကြီးသူတော်ကြလေးရွာတဲ့ရသူတွေကလေကိုကြီးကိုမကောင်းတဲ့လူလို့ထင်သွားမှဆိုလို့ပါထုတ်ပြလိုက်ပါနော်ကိုကြီးညီမလေးစကားနားထောင်ပါနော်ကိုကြီးနော်ကျော်ရဲလူတွေကကိုကြီးကိုမွေးကြရမိုက်တဲ့လူလို့သူတို့သိထားတာပါအဲ့ဒါမရှိပါဘူးဒါပေမဲ့ညီမလေးရဲ့စကားကိုနားထောင်စီခြင်းနဲ့ဆိုရင်တော့ညီမလေးကလည်းကိုကြီးရဲ့စကားကိုနားထောင်မှရမယ်ညီမလေးကဘာအောင်နားထောင်ပေးရမှာလဲဘုကောင်အောင်မိုးနဲ့ညီမလေးနဲ့ဘလို့နီးနဲ့မှမပတ်သက်ပါဘူးဆိုတာဟုတ်လားတောင်းမယ်တောင်းနေအဲ့ကောင်လှုပ်ပေးလိုက်။အဲ့ငါကြော။မင်းနောက်တစ်ခါဆိုရင်တစ်ဆက်ပို့ဆုံးမယ်နော်။အခုကငါညမလေးဂျာဝင်ပြီးပြောလို့မင်းကိုလှုပ်ပေးလိုက်တာ။အားလုံးပြန်လို့ရတယ်။ဆက်ဆက်ဆက်။တော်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 ပြီးတော့ဥရီကြောင့်လည်းနဲနားလေတယ်ကွာဒီမှာအစိတ်ရသွားတယ်လေကိကိနေတာအကောင်းဆုံးပါပဲကွာမောင်လေးဘလို့ဖြစ်တာလဲမောင်လေးတို့အကားတို့ဖွေကခေါ်ပြီးဝိုင်းထိုးကြရဆိုဟုတ်တယ်ဒီမှာကြီးနင့်မောင်လေးကလေအဲ့အကားတို့ပိုင်နေငါးခံမှာသွားပြီးတော့ငါးသွားများကြတယ်တဲ့အဲ့ဒါမျိုးအကားတို့ဖွေကခေါ်ပြီးတော့ဆုံးမတယ်လို့ပြောတာပဲငါးလေးဖက်နာနေဒါတော့လုတ်เสียလားဒီကောင်ငါနဲ့တွေ့မယ်မမရေမလုတ်ပါနဲ့သူကတအားရက်ဆက်တာမမဟုတ်ပါရဲ့မမကျွန်တော်တို့ငါးလေးများအောင်ဒီလောက်ထိုးချိန်နေပိုက်နေများဖန်လူပါတက်မလားမသိဘူးမိုင်းနေစမ်းမအောင်နင်ကဘာကိစ္စနဲ့အဲ့ငါးကန်သွားရလဲနင်ဒီလောက်ငှက်နေလားဟိုကျွန်တော်ငါးလေးများရုံပဲများမိရဗျာနောက်ဆိုကျွန်တော်သူတို့ကန်တော့ရောင်တော့မသွားတော့ပါဘူးဗျာဦးလေးဒီကိစ္စဦးလေးဘာလုပ်ပေးနိုင်လဲကျမလုံးဝမကျင်တတ်ဘူးခက်တယ်ဒူမကြီးရေဟိုဒီကိစ္စပြောမှဆိုရင်ဟိုသူတို့မသိဘဲနဲ့ဖမ်းတာဆိုတော့ခိုးတာပဲအဲ့ဒါကိုမကျင်တတ်ဖဲနဲ့ရုံောက်ခဲရောက်ရုပ်ပိုင်ဆိုရင်ဟိုဒူမကြီးတို့ပို့ပြီးတော့ตําแหน่งชุบด้วยตาเนี่ยมาเองเสร็จชั่วแล้วมาเปลี่ยนเอาล่ะมาล่ะบาขัดเดใต้นี่งาจองอ่ะบาคือไอ้อักกะဆိုတဲ့កောင်ตัวนี้ปัดตักกะดาเลยอักกะဆိုတဲ့កောင်อ่ะလေซ้ายဆက်ก่ายปูน้ายหม่อเนี่ยงยุติโหลកောင်อยู่โหเนี่ยสุดตําแหน่งนี้เนี่ยตัวอโปต้องงานยาบาทําไมตูดีๆก็ไม่ลุกขึ้นมาအကဆူတဲ့ကောင်အရက်မရိုင်းတဲ့ကောင်တကယ်ဆိုလို့ရှင်တော့ငကြောဘကကိုလည်းဝင်ပါတင်လာပါကိုကဒီရွာသားလည်းမဟုတ်ဘူးပြီးတော့ကိုလည်းဒီကောင်နဲ့မပတ်သက်ချင်ဘူးကွာဘာဖြစ်ပန်းရတော့ဒီကိစ္စလုံးဝမကျင်တတ်ဘူးမောင်လေးတို့အတွက်တခုခုပြန်လို့ရမအောင်ကျင်တတ်လားပန်းရလေမကောင်းတဲ့လူမှန်သိရင်ဘာလို့တော့ပတ်သက်မှာလဲဒီလူကောင်မျိုးဝူးရဲဆောင်တာကောင်းပါလေပန်းရကိုတလောကလည်းကိုတို့ရွာဖိုးလို့သူ့ရှိရာပတ်စံချီးထားမိလို့ပြန်မပေးရကောင်းလားဆိုပြီးထိုးလိုက်ကြိတ်လိုက်တာကွာဒီကြားထဲဖိုးလုံးရဲ့ခိုင်းသွားလေးကိုပါတိမ်သွားတယ်။တော်တော်ရုပ်မှားတာပဲနော်။ဟုတ်တယ်ဗျာ။ဒီမှာပန်းကြီး။ဒီကောင်ကြောင်ပြောမနေဘူး။ပန်းနဲ့ကူနဲ့တော်တော်လက်ခတ်ကြမှာ။ဆောပါလေအကူနဲ့အချင်းချင်းလုံးဆောင်ပြီးမှာနော်။ချင်းကူကဆောင်နိုင်မှာ။အကြောင်းမျိုးကြောင်ပန်းနဲ့ကူနဲ့ဝေးတော့မှာဖြစ်ကြ။အဲ့တော်တော်ဘာမှစိတ်မကူနဲ့နော်။ပန်းရလေအကူနဲ့အဲ့ဒီမှာဘလူးမှာလည်းချစ်ဖို့။ဘလူးမှာလည်းမဆိုင်နိုင်ဘူးနော်။ဖေမေးနည်းနည်းတော့ရှောင်းကွာ
明我噶，谁来我托嘛？过生日，谁叫我们搞我们？叫人家不变哟。谁来干？都不变，下次不行，叫人家不变哟。给，谁？别来吧，我。你说从东头到车房。哦，谁来嘞？你我可不留东头车房嘞。哎呀，老张表嘞，嘿，俺说是啊，俺过来嘛，阿古都来招聘你啦，我，你表也表来接的。哎呀，我还不表面咯，天天拉尿嘞。你啥时候都不要了，你都行啊，也少嘞，人家天天拉呢。行，阿杜，俺一路到这来，哎，走。真的？嗯。俺有些事不留老讲了。对哦哈，阿妹，过一样啊，他们要过得保姆都要过家来哈。因过得保姆都会做嘞，都经济呗哈。你看俺这啥啥也来变种，俺这啥也变成来这。咱们俺没有吃亏啊，爱那么啥呢？俺对吧哈？俺都过一么在搞个副副书记那做嘞，过一样俺要什么困难后去。阿叔，我现在也不多讲了。阿弟有啊，阿叔有，他家里有一下子，阿来就安尼了。阿叔让伊过一段，明天出发啦哈。我讲了，谢阿妈呢，但管你有出来了，好啊，谢阿姨，就那边老头们吧，我不听。哈，谢阿妈，你哪里没讲话了？哎，你没讲路了，我他妈一个话都没对的。哎，好，我谢，你没讲路了，你没讲路，把我们屋里弄下，我们里乌龙白龙流没有拆开它嘞，可哪里也把谢阿姨。你不要这个话嘛，啊，不骗你，谁没讲骗你？我谢不留白路嘞，好的谢，谢不留我们见面那边的，今朝我到新来没？我讲奥姆。阿母，我表嘞这个那么长哦。多宝贝，今朝多宝贝，你讲老高了，谁家姑娘留下没留啊？哦，今朝你要的讲，我爷爷不来。你讲啊，俺家妈对孙娘可了，俺对嘞，这个我谁能学会嘞？讲，哎呀，你讲路老高要他了。谢谢，谢谢，谢谢，谢谢你们，谢谢你。都没用一样。阿母，是啊，阿你来了？没有嘞，故意呢，堵到别人家站不牢哎，俺从对面那家人家家路上按拉表的啊。阿从俺路不溜么嘞？哦，俺你俺还没呀嘛嘞，地台上你侬伢从都看下公家里没啊？我溜溜家嘞。阿是溜溜，俺多少月要俺路断没嘞？你妈来去。皮包没了，我交点喏。皮包了呀，我到时也要交皮水，恁哥来，俺爷丢来嘛，没好多，喏。啊，交完了哈，裤别断没了，那。是啊，是啊，什么啥么子，啥都压皮呀。好嘞，是啊，爷，没吃啥嘞，乌龙带动的呀，哎呀，搞那回事啊，爷。真溜溜，小月里面都他的了呀。哎，啥时候来过？我你妈溜嘞，春梅煮啥，我都好嘞。姑娘，俺都表来交皮，谁搞你了？走走，明天叫我回来。OK， 是啊，好。
Siapa dia dah? Kok saya nyawa ini mah mesti lulus ya? Ha? Tidak lulus. Nenek orang lain siapa? Memang siapa lulus ya? Kena ngaruh di jalan tu jawa biru. Tu kau tua biru terlalu dia nak tu. Tu, aku terlalu pasal lulus ya. Tu lulus ni yang lulus, mah duit yang syar dia. Biar sian. Okey, okey. Mei, ya dia. Mei mana lagi wa? Pasir. Nenya, di ni ya nenek ane, si sekong ini. Hei, hei, abu, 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 nenek, abu, abu. Hei, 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 摸你，下来嘛来那个，呀，哎呦，他说下午，几个我们就来家了不？不要我，我没啥事。别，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 
ဒီလိုပါဆရာလေးဟိုတွေ့ခဲ့တယ်ဆိုတာလေးဟိုသူတို့နဲ့ဟိုကျွန်တော်တို့ဟိုတင်းဆိုင်ဆိုတယ်မှာတွေ့ခဲ့ပါတယ်ဟိုသူတို့ကအရှိအသေးတန်ပြီးကျွန်တော်တို့ကလည်းနောက်ကအသေးတန်လိုက်တယ်သူတို့ကပြေးလိုက်ကျွန်တော်တို့ကလည်းလိုက်လိုက်နေဘယ်ရှိုးပဲဇာလည်းဝင်သွားလည်းမသိဘူးပျောက်သွားတယ်ငါလုံးလိုက်လို့တင်ကုန်တော့မယ်မင်းတို့ကောင်းလေးတွန်းဟုတ်ကဲ့ကြောက်မှာကိုအတော့မကြောက်အောင်မိုးအောင်မိုးမင်းဘလောက်ကံကောင်းမလဲဆိုတာငါစောင့်ကြည့်ရတရားကိုခွေးမလည်းမစင်ပုံရွှေပုံထင်းနေတာဟေးအဲ့တော့ငါလည်းမကျင်နိုင်ဘူးပေါ့ကွာပြောမင်းတို့ကစောစီအိမ်ရောက်လို့ဘာကိစ္စရှိလို့တရင်လူပေးခြင်းလို့ဒီလိုတရင်လူပေးခြင်းလို့ဟုတ်ရွာထဲမှာဘသူမှဘသူသေးပြန်ပြီဖဲသွားရတယ်ဟာရွာမှာဘသူမှမသေးပါဘူးလူမသေးတဲ့တွင်လူတော်ထက်သူမလို့ဟာပြောမင်းစကားရကွာရှင်းလင်းပြောသားမှာဟိုဒီလိုလေးကုံရဟုတ်ကောင်အဲ့ကနေမှနင်းမြလေးအောင်မုန်းတော့ခိုးရလိုက်သွားလို့တဲ့ဟာဟေ့ရနင်းမြလင်းတော့လိုက်တာနဲ့ငါနဲ့ဘာဆိုင်လို့တော့ဆိုင်တာပေါ့ဗျာအကအောင်မုန်းနဲ့သူညမောင်သဘောမတူလို့ဆိုပြီးအမွေပြတ်ဆွန့်လို့လိုက်အကသူညမောင်အရန်ချစ်တာလေအခုသူစိတ်ဒုက္ခရောက်နေဩအေးဟုတ်တယ်ဟုတ်တယ်ဒီကောအကလေလူတကာကိုစိတ်ဆင်းရဲအောင်လိုက်ပြီးတော့ဒုက္ခပေးနေတယ်ကောအခုသူကိုယ်တိုင်ပြန်ပြီးစိတ်ဆင်းရဲရပြီဆိုတော့ဟိုဘာလဲဖြစ်ကွာငါတော့ကျင့်တတ်တယ်ကျင့်တတ်တယ်နေနေလေတနာစရာဟိုကောင်အောင်မိုးကအတောင်စားမရှိလူကောင်းသူကောင်းကိုဆိုပေမဲ့ငွေကြီးရကြတော်တော်ဆင်းရဲတယ်ဆင်းရုံနဲ့မကောက်ဘူးဗျအကကသူတို့နှစ်ယောက်ရွာဘက်ကိုပြန်လာရင်အသေးတက်မယ်ဆိုလို့အောင်မိုးရွာမှာပိုင်းတဲ့လေရောင်ကလာပြန်လောက်ကမရှိတော့ဘူးဟေးကွာနေများတဲ့အောင်မိုးဒုက္ခရောက်နေတာကိုငါကြားတော့သူတို့လည်းစိတ်မကောင်းပါဘူးဒါပေမဲ့ဟိုကောင်အကစိတ်ဆင်းရဲနေတာကိုငါတွေးပြီးတော့ကျင့်တတ်တယ်
ဝမ်းတာလေအဲ့ဝမ်းတာလေအဲ့ဝမ်းတာလေအဲ့ထိမနေနေကျတို့တွေထဲနေသွားကောင်းတယ် มอกะเอ๋มอกะโอ้ไม่รู้เลยว่ะตุ๊ยโอ้โอ้เสี่ยโอ้ยัวลูจี้อู้ท้องโลกะเนี่ยอลูกันลาลาโลไม่ไล่กัวอลูกันหวยเนาะไม่เทอูตัวอ๋อบ่ๆอลูกันบ่ๆอ๋อเสี่ยอลูกันบ่อู้เด้อะสุบาไกซ่าเลยเหรอตะกาพ่นไปไล่ซะมากัว แกลายเกษาပြောတော့မှာဟိုလိုင်းเกษาပြောမှာဆိုရင်တော့မောင်းခိုင်နားနဲ့မနာပွားနဲ့နားပြောတယ်အာဒုက္ခပါဘယ်လိုလုပ်နားလို့ရမှာတော့ကြားလို့ရမှာတော့ဘုရားเนาะလူရင်းကိုပြောเนาะအဲ့တော့ခမရလည်းပါးစပ်နဲ့ပြောကြောက်ကလည်းနားနားထောင်မဟုတ်ဘူးကြာပြောပြောပြောလိုင်းเกษาတော့မောင်းမိုးเกษาဟာအောင်မိုးเกษาဟာလားဟိုဟုတ်ပါတယ်မောင်းခိုင်အပြောမှဆိုရင်မောင်းမိုးမှာမိဘနှစ်ပါးနဲ့မရှိတော့ဘူး အဲ့တော့ဦးလေးတို့ကပဲလူကြီးနေရာမှာထားပြီးတော့တောင်းပန်ကြပါပါကျုပ်ကိုလာတောင်းပန်ဟာလားမောင်ရကဟိုမောင်မိုးကသူမားတဲ့အကြောင်းတောင်းပန်လိုက်ပြီးတော့မောင်မိုးကလည်းမောင်ရကကျင်တဲ့အထိဆောင်ရွက်ပြီးမယ်လို့ပြောလိုက်ပါဟမ်သူကဘလောက်ချမ်းသာနေလို့အဲ့ဒါပြောလိုက်တာဟမ်အော်ချမ်းသာလို့တော့ဘယ်ဥပမာမလဲမောင်ရကရဲ့အဲဒါပေမဲ့ရေကြီးရော်ကြီးအနေနဲ့သူ့ဘက်ကတောင်းဝန်ကြောင်တော့လုပ်ပေး
ဖြစ်နိုင်တယ်ပြောပါရလေဒါဆိုလည်းကျုပ်ဖြစ်နိုင်တာပြောမှာကျုံညမာလေးကိုငငယ်လေးရတဲ့ကျွေးမွေးဆောင်ရှောက်ကြောင်းထားခဲ့တဲ့ဇေယိတ်နော်မြို့ပညာတတ်ကြီးဖြစ်အောင်တင်ပေးတဲ့တက္ကသိုလ်ဇေယိတ်ပြီးတော့ကျုံညမာလေးကိုပညာတတ်ကြီးဖြစ်အောင်ဆိုပြီးတော့ကျုပ်ညှော်လင့်ချက်တွေအများကြီးထားခဲ့တာအဲအဲ့မျှော်လင့်ချက်တွေကိုဟိုဘလို့ပုံစံမျိုးနဲ့ဘလို့အရာမျိုးတွေနဲ့ကျုပ်ကိုပြန်ရောကြမှာလေခင်ပြောသမအောင်ကဟုတ်တာတော့ကွာဒီမှာဒီမှာခင်ဗျားတို့ကျုပ်ကိုထုံရည်ဘူးရှာလဲစကားကြီးလာမပြောနဲ့အခုချိန်မှာကျုပ်ညမာအတွက်ကျုပ်ဘာခံစားချက်မှမရှိတော့ဒီလဲသူ့ဘာသူဖောက်သွားတဲ့လမ်းလေအဲသူ့ဘာသူကြိုက်တယ်လို့ရှောက်ပါစေပေါ့အဲ့လိုမျိုးဆွလွတ်လိုက်မယ်ဆိုရင်မောင်ရကညမာပဲမျက်နှာငယ်ရမှာပေါ့ဟာသူ့ဘာသူငယ်ငယ်မငယ်ငယ်လေဒါသူ့ကိစ္စလေနော်ဒီမှာခင်ဗျားတို့တွေကျုပ်အခုပြောလိုက်မယ်နော်နောက်နောင်ကိုကျုပ်ညမာကိစ္စအဲ့သူတို့အောင်မို့အဲ့သူတို့ရဲ့ကိစ္စကိုကျုပ်အိမ်ထဲမပြောနဲ့ဗျာကျုပ်အိမ်ရှိမှဖြတ်ပြီးတော့ဒါမပြောနဲ့ရှင်းလားဟုတ်မဟုတ်သေးပါဘူးမောင်ရကရေဟာခင်ဗျားတို့တွေကျုပ်ပြောတော့နားမလည်ဘူးလားကဲသွားတော့ပြန်တော့ခင်ဗျားတို့အေးနေနောက်ဆုံးတစ်ခုထပ်มาလိုက်အောင်အဲသူတို့နှစ်ယောက်ကိုရောင်းတော့ကျိုးလို့ရောင်းတော့ကိုနှင့်မလာအဲတကယ်လို့လာခဲ့မယ်ဆိုရင်အသက်တစ်ချောင်းပို့ယူလာခဲ့လို့နော်ပြန်တော့ခေါင်းအောင်ဟိုလူတွေโอ้เสียหลานเนี่ยก็มาเนี่ยโหล่ละเว้ยกูมาค้ามาตู้ไม่มีมึงโอ้เสียแล้วเสียบ่รู้ไม่มีมึงมาแหละเสียอ่ะเลยမျိုးเนี่ยไอ้ไอ้เนี่ยไอ้หลุอลนท้องยอมมาเลยเพไว้แจ้ไว้เนี่ยโหง้ากันไปยောက်ล่ะหม่อล่ะฮะเสียตู้เสียหมดแล้วอีกว่าโหตู้มีไหนတော့ว่าอย่างมาตะนี้อ่าอะนบูดายอเลยอ่ะนบูดายอเลยอ่ะเนี่ยญินๆจิ้มแม่ชิมีเด้ญินๆจิ้มแม่จ่ายมีเด้ศีลนามิตราทาลุปูปูกาฉิกโกฉิไลเวตูงาโหเมซองทูวะเลยกวาโหเมซองทูวะเลยฉิเสียยาโหป้ายเมซองทูวะฉิเสียเลยหุล่ะโหตูๆๆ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 
ตีด่าบ่โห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 ตีด่าบ
ya tu ngajau ya ma ho de ha
เยเลมะตาเสียอมีไม่กล้าหรอกเจ้าอมีแท้ลงไปอ่ะบ่บ่วามะบ่บ่อูล่ะบอกเนี่ยกูเสียจิอ่ะล่ะแหละหมุนๆตรงๆเนี่ยกูเสียบาอลุไม่จ้าขึ้นเลยเปียอ๋อบ่าโหป้ายโหตุ้ยไปแล้วกว่าอ่าซึ่งแท้มาง่าเย็นมาตะมือยิ้มขึ้นเลยอ่ะกว่าตาตาไปแล้วตะมือโหเสร็จแล้วได้กูเลยนานๆเลยล่ะเสียเองกูเสีย ที่บ่ต้องอ๋อตะหนูสิไปอ่ะสิเสียเปียวต้องมามึงรู้เปียวตะหลอกเว้ยไม่ทีนหูกว่าพี่รอง่าแม้บ่ายเนี่ยปะเสร็จพี่อึดจมชูซะแล้วมึงรู้ติยะตาน่ะกว่าโหเสียอะแหละอลิ้นชิงอหม่องชิเดเอ้อชิงอปูชิเดลิพี่รออโพชิงอม้าชิเดอะคู่เว้ยจิลิเสียยินเนี่ยป้ายยาวนี่หมัดล่ะไอ้บ่าอะเราเฮาเลยว่าโหอะกูอืมป้ายอยู่งาใส่เท่ามาโหตลอดลีกู ตุ้ยบีกระเดียดอกช็อกกว่าตะดิยะเนี่ยเอ้าบ่รู้เรื่องก็บ่เลยอ๋อตาได้เลยบาดเลยเสียเอ้โหยอกจ้าใจตัวไส้ๆลาเลยมึงมาใจตัวเปียวไล่ตาเลยเสียอะเลยไปอยู่ชิดนี่เลยสรุปโหตุ้ยสิตัวตอบพี่รอชิดเนี่ยจังพ่นเปียวว่าลาเสียเอ้ยอ๋อมีเรื่องอะไรกว่าเอ้าตัวเปียวโหลผิดมะล่ะฮ่าๆกูบ่รู้ไม่ผิดแน่มาเลยเสียเอ้โหตัวอะนี่เสียหลูๆမျိုးโหเล่นติมะกันบ่หลูๆမျိုးโหเล่นติมะกันมาเลยเสียเอ้เซ็งเปียวล่
ไอ้ตัวนี้ก็ไม่รู้ว่าจะทำยังไงเสียเอ๋กูตู้ไม่รู้เนาะเลยขนาดบ่เสียอันนี้ก็ไม่รู้ว่าจะทำยังไงเนาะเออไม่รู้เปลี่ยวเลยบ่ยาเนาะเออเมนูเปลี่ยวเลยนะเปลี่ยวมาบ่กูทำยังไงทำมาเราขัดใจจังเลยอ๋ออะไรมันจะแต่ว่าเสียเอ๋กูเจ้าเองเลยยังไม่เปลี่ยวเลยเสียเอ๋ยิงคนนั้นทั้งนั้นอยู่ชิดตัวเลยบ่เสียเอ๋ ผู้เดียวเสียเอ๋อันนี้ต้องมาเปลี่ยวตัวมาเปล่าเสียหน้ามาจะโน่นเนี่ยสิเดียวเฮ้ยรู้ก่อนนี่แต่เนี่ยตีเจ้าแล้ววะดีแน่ละไม่ใช่ตีเจ้าว่าเสียเอ๋อุ้ยไม่ยังนู่นไอ้ลูกอ่ะมันน่ะเปลี่ยนเลยอะไรดีนี่ลูกไงสุดหรอตัวไอ้ลูกตัวไอ้ลูกออกมาดีแน่ไม่ละมาเข้าใจเสียเสียไปยังไงเสียเนี่ยวุ้ยนะจะจะไล่เลยเนาะเฮ้ยวะ โยดาบอกว่าอะไรยินดีตรงนี้เลยไหมเนาะเขาไม่เรียกมาให้เราเลยลูกว่าจะทำเบี้ยวมาจ้ะรอยินดีตรงนี้ยินดีคงเลยเหรอฮ่าเฮ้ยเอาสิไม่อะไรกว่าอู้แต่ยังเชื่ออย่างเนี่ยอู้ยังจะทำเบี้ยวเนี่ยมาดูเลยกว่างาอู้แต่ละเพื่อนเนี่ยลุยได้แล้วก็รอยาวยาเลยอู้รู้เบี้ยวหรอนั่นนี่เราตรงนะบอกว่าไม่อะไรอ่าแต่สิเนาะเสียไปอยู่ที่เนี่ยตีจ้าวอ่ะอู้เชื่อลูกจีเดียเบี้ยวเลยเนี่ยอู้ยิงคงเราเชื่อ ชายชายชิสิดีแม่มาแม่กูมาตั้งอีหลานเลยตัวเบี้ยวไรด้วยตัวเบี้ยวไรด้วยไปไปตั้งเลยนับบังอาเป็นว่านับบังใส่หมดเลยฮะงานนี้เราอากูไม่ใส่หมดว่าเราใส่มาบ่เราจะเนี่ยงานเบี้ยวใส่ชีนี่งานเนี่ยบ้ามาเบี้ยวใส่จำไม่ชีนี่บ้ากับเบี้ยวใส่ไม่ชีบีแม่นับบังกับเบี้ยวใส่ชีนี่มาอากูสูงเลยก่อนเลยอ่ะลูกใส่เดียวมีออกมาเจ๊ ไอ้ดอกนี่ว่าเช็ดเด็ดไปเส้นสลายเลยเบี้ยวจะมาเหรอฮะนี่หนูไม่รีบไม่ลาเลยอากูจะกล่าวงาเชี่ยไม่ได้ละเบี้ยวเนี่ยตีเอางาเบี้ยวไล่ไหมงามาลับเทียไม่ชุดดูสิเลยอ๋อนี่มาชุดดูสิเหรอฮะเดงาชุดดูอ่ะหัวใจว่ามันเนี่ยกูมองเต้ไปอ่ะฮะนี่เอาเหี้ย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  ว่าจังทัดตีว่ามาบ่ดูมันตีได้สักเรียกว่าตุ้มยาตาวเวนน่าจะเอาลูกแก
Aku ngah tahu nanti yang lalu lagi dah. Masih nak lulus semua. Di kau mahu lulus apa sih? Siapa lulus ni? Aku lulus macam mana ni? Tak kusi dah. Tu mahu ngajak kesana pada bi. Siapa aku lulus lalu dah lepas ni ni siapa? Abi bi bi. Siapa mahu beli dia? Jangan rumah lepas si bar. Mereka masih mahu gua. Ada. Mesti jangan masih jangan ni tua biar tengah zin tu mera. Ini. Adi dua, ngau tu pampi pesa ni. Oh, siapa? Adi kau mau? Cenderu balu buaya. Siapa pampi jin? Balu leh. Minu ipan yo bama lu siapa? Tapi me, tujuh me sura kau lo. Minu tua biyo binya pila. Alu binya biye ni amale. Tu atte ku mati kai sini. Tetap lo doki dapsi ame minu doki. Erama bayar adi kau balu ti cina ini le sura. Masang jilai. Siapa sih aye? Di dekat lo siapa marah dengan kau tipis ya? Eh, minu ngaji dekat yang jilai. Minu biar dulu kau tipis pihu soi no. Minu ni ya, nanti pihu tuan ini. Kau wajar le. Aku bawa minu tuan lewe. Tuan pergi sih. Tuan. Mau ke? Apa yang nak cium? Kau dikira mau ke mana? Mau ke? Kau ni aku dia dah laga ya. Kau ni sekarang banyak tu sahaja orang ni, macam tu. Kira ni aku ni pion yang kau mula, macam pion yang kau mula tu senar ni. Oh, ada soal ni, biar dia jangan pion senar lagi. Dia jadi semua pion lagi. เขาบอกว่าไม่พอดีว่าบอกอะไรดีเลยอะกูพยองมาสักการ์เลยอุลิชูจีว่าจะมาเข้าบ้านฮะภาษาการ์กูพยองว่าเราจะไปเล่นแค่นี้เปล่าแกโอ้เจ้ามีชีวิตสุดเลยมาพยองเนาะพยองเช่นนี้สุดเลยพยองที่ดีด้วยว่าอุลิชูเลยโอ้ตบีกงอย่างแบบนั้นเปล่าล่ะอะไรแล้วมาเมียเลยเมียกงจังอุลิชีมกงนั่นลูกมองกันสิแล้วแกมีแต่เมียจ้าแต่เมียละสิมกงพี่เนี่ยมันสวยเนาะอุลิเบร้ามาสิเช่นนั้นหมด แต่เรื่องลูกพี่ชงน้าเลยไหมดีแล้วมาไงอะกูแล้วมาเมียงแค่ลูกอะชอบมาบุกเลยมาโม่เนี่ยดิโอเล่ตัวเราตัวเราจะพิอมันสูรุษีที่มาเยอะจะอุลีโอตัวเราจะมาพิอมันจะพิอมันอะไรเนาะนี่บอกว่าอะไรอุลีพิอมันสกาลิโอสมองเราหน้าท้องพี่มามองก็ใจดูดูเส้นทางเขาเยอะอุลีโอ ตัวเองก็อยากเปลี่ยนละมาหมอโม่เองปีรอนี่มีอะไรด้วยตัวเองตัวเราดูข่าวหนึ่งจ้าละกูเองหมอโม่อะไรดีใจชีเรชันเลยโอเล่เบ้ไม่ยอมเปลี่ยนดีพ่อมาเล่นลูกชายท่าทางบูดูกะอาการแค่เช่นนี้จ้าละปีรอหมอโม่ใครจะมาเนี่ยมาหมาเนี่ยโกงยี่เนี่ยกว่าอะไรจะมาตัวเรียลีดูข่าวยังรู้ว่าจิโร่ดีว่าเปลี่ยนมีรอนี่บูดูเอ๋หมออาการเช่นนี้คนน้องใครรู้วะที่มาเล่นท่อ ไอ้ดีดูข่าวด้วยเนี่ยโอ้ชอบปุ๊กเลยนะมั้งผู้ตัวบ้าดูสวยเหม็นเทียนไปแล้วคงเส้นวาระเลยฮะเจ้าเย็นโอ้น่าเจียงจงกันทัดตัวเลยดูชูกะแล้วขันไปยังเขาละไม่รู้นี่ยังไม่เป็นเจ้าว่าเรื่องนี้ว่าไอ้ดีเจ้าเนี่ยเบี้ยวไหมสุรุษีไม่ต้องเปลี่ยนหรอกเนาะโชคดีมั้งไม่ใช่ตาผู้เส้นเปลี่ยนเอ้ยแล้วแต่เส้นแล้วที่ไหนสุรุษสกาเลยชี้ได้ไหมวะงาเราโกดูอะไรได้เส้นเส้นเย็นเนี่ยมีดูอะไรเราสิบเก้าลาเจ
ไม่ใช่อู้เปียเนาะพี่มาอัจฉิจี้อเม็ดจี้เลยสวยสกาจ้าอู้เลยเหรอครับเค้าเนี่ยเลยจ้องเนี่ยมาฉิดเลยสวยสกาจ้าอู้เฉยๆตะหลอกเนเน่มาบ่มีเกี่ยวป่ะไอ้จ้องเนี่ยจุ่มบ่เยอะจริงรู้ๆเปียนๆเนาะไอ้จ้องเปียนมาสุเปียวลงเปียวเนี่ย อย่ามวยดีกว่าดีแล้วล่ะมาเตจาเนาะอ๋อไม่อะไรป่ะเตจาบาดิดีกองที่บ้านนั้นลานี่จ้ะเฮ้บาลูก็รอเสียอดรอละซ้อจีเปียงเฮ้ไม่ไปไอ้ไถ่จะบาลงอ่ะฮะดีกองละซ้อจีมั้ยลิอ๋อเสียเปียวเลยดีกองดุขะยอกอยู่มั้ยลงแต่อัตตะนี่บาดิไม่เตซีเนี่ยลูกมาท้าเลยลิอ๋อเฮ้หุดตาฮะลาไปไอ้ไถ่มามา
ได้พาลูกมูเลยฮ่าถ้าเขาชุบอยู่ยังอยู่ที่ยังอยู่ที่ลุงไม่ได้ขาเจ้าอะไรว่ะไม่อะไรฮ่าไม่อะไรเด้อเป็นงั้นนะขอที่ยังไม่สิเจตนาจะมาบ่ลุงไปก็เอาดอกชี้อะไรไม่เจอแล้วแม่หลุดไปอ่ะเลยอุ๊ยหลุดไปได้เลยเผื่อแต่บางตัวมาเยบลูๆเนี่ยเย่เสร็จๆย้ายเนี่ยตัวจะเลยไม่ตีบ่อะกูบลูผิดตาเลยอะกูเนี่ยยันนี่อ่ะซะบลูชื่ออ่ะเลยอะกูยันน้องมาผิดผู้กันเยหลุดลงไปยันนี้ยันตาชื่อมาเลยถ้าพี่อะกูบ่จ้องให้ตัวจะอ่ะเลยไม่ตีบ่ป้ายเยกูแลยาเนี่ยเปลี่ยนอลานนอกก็นี่ช่องให้ตัวจะพอบ่ได้ตัวมาเยฉะนั้นก็ย้ายชูตัวกันก้องลงไม่จ้วยจี้อ่ะเหรอตรุก็ทุกข์กิราผิดอ๋อลุกตัวได้ปုံมั้ยถ้าส่วนเนาะหูอักกะส่วนลือมาเลยละเฉ็บไปผิดอ่ะมั้ยอูลิโอเคมาไอ้ลือมาละเฉ็บผิดแล้วดาส่วนอูลิรู้อ่ะไอ้ดีโดเนี่ยหลุดออกมาล่ะตะสั่นอ่ะบาจ้องไม่จ้าหรออูล่ะไม่หลุดบานเองว่ะดูตะเพ็ดตากูบ้ามาอติจาไม่ตีอ่ะเป็นเนี่ยซุซวยดาไม่ก้องมาอูอติบัวก็วุจ้วยปาล่ะลูกเว้ยมาไล่ปามั้ยกว่ะดีโดตาหลุดท้ายมั้ยส่วนอูลิอ่ะดีตัวยောက်ตัดมาบ่พี่รู้ရှင်อัตตบายังชายบ่ลงเลยอัตตกูรอยังไม่ชาลောက်บ่อยู่เลยပါပြီလို့လဲဆိုတော့သူတို့အကိုတက်မယ်ဆိုလို့ရှိရင်တခါတည်းတက်တော်လို့ရတယ်သူတို့ကြည်ရတာအခုဒုက္ခတာဖြစ်ချင်တဲ့စာနာလောက်ပဲရှိမှာပါဒါဆိုရင်တော့သိကြတယ်ဒီကိစ္စအကဆိုရင်လူယုံမာလာပဲဖြစ်ရမယ်လမ်းမောင်ဆိုတဲ့ကောင်ကဆရာရဲ့အကျွေးကိုမပေးနိုင်လို့ရှောင်ပြေးနေနေမှာဆရာဟိုဘာဖြစ်ဖြစ်ပေါ့ကွာဟိုအတိုးလေးပါလေးတော့လာပေးနေတာပေါ့ဟာမိုးကြီးอ่ะရှောင်ပြေးပါတယ်ဆိုမှတော့အတိုးမှမပေးနိုင်လို့နေမှာပေါ့ကွာမင်းတို့ကွာအဲ့ကလောက်ကနေဒီကောင်လွတ်အောင်ပြေးစမ်းပါအေးမိရဲ့တနေ့ကတော့ဒီကောင်ဘုရားကိစ္စတုံးတဲ့နေပဲနော်ဟုတ်တယ်ရှေ့ဆက်ပြန်ไปไปตามหลุรชิ้นสีโหลาลิกูสีโหลาล่ะอ๋อโหเนี่ยเกษตรเสียตะหมอลาต้อมมันน่ะนี่มาบ่อ๋ออะล่ะสวยเนาะต้อมมันเสียไม่รู้ว่าอุบ้านเยกูว่าป้ายบ่เมตตาชีบีดาสอป้ายบ่าลุลุกูขึ้นลุบีดาရှင်อ่ะขึ้นลุไปมั้ยจม้าชิ้นขึ้นไม่ลุบูชิ้นฮะเฮ้ยป้ายเฮ้ยไข่มีตาลุดานี่ล่ะจะบ่ลุนี่นะนี่บ่พี่ลุงอ่ะกูลุลุอ่ะฮะชิ้นตับไม่ลุห้าวตับไม่ลุบ่พี่ลุล่ะရှင်อ่ะมาซ้ายอ่ะอเมอเต็งเนี่ยปัดบ่มาล่ะกูมองดิดกพ่อยังเลยชิ่นลောက်เนี่ยมะล่ะชิ่นโจมะม้งเลยมิงง่าโม้งเหมือนแม้ว่าတော့มิงก็ไม่ม้งตะนี่มิงอ่ะง่าเยมะยาผิดเสียอ่ะเอ๊ะอักอ่ะมะยาไอ้โลตัตติชีมาไจ่ตาตะนี่มิงบ้าเย็นมะยาย่องเสียอ่ะပန်းရယ်မင်းရအောင်ပန်းမလာလို့ဆိုကိုကမျောနေတာမင်းရအိမ်မှာအလုပ်ကိစ္စလေးရှိရရင်အမင်းနဲ့တိုင်မီရလေးရှိလို့မလာဖြစ်တာလားအကိုဒါနဲ့အကိုတန်ရရောတက်တာရလားတန်ရရောတက်တာပါဘူးခုလိုပန်းမျက်နှာလေးမြင်လိုက်ရတော့ပူတော့တက်တာပါလိမ့်ကိုကတော့ပူပြီမပူပါဘူးပန်းရယ်တကယ်ပြောတာတိုင်းသိပါတယ်ဒါကြောင့်မလို့မင်းရအောင်အကိုကိစ္စအမင်းနဲ့တိုင်မီဖြစ်တယ်အကိုကြောင့်တိုင်မီနေဘာမြန်လဲပိုင်းကဘာဖြစ်ရမှာလဲအကိုရဲ့အကိုတန်ရရင်တက်တာလာရင်ပိုင်းနဲ့လက်ထပ်ဖို့ကိစ္စပေါ့ဟုတ်ပိုင်းနဲ့ကိုနဲ့လက်ထပ်မယ်ဟုတ်ဖြစ်ပါမလားပိုင်းရဲ့ဘ
ဘာလို့လဲကိုရဲ့ဘာလဲကိုကဘိုင်းနဲ့လက်မထချုံလားဟုတ်အဲ့လိုပြောတာမဟုတ်ပါဘူးဘိုင်းရဲ့ဟိုကောင်အကဘိုင်းကြီးကြိုက်နေမဟုတ်ပါအခုကိုချောင်းရိုက်ခံရတယ်ဆိုတာလဲသူတို့လက်ချက်ပဲဖြစ်ရမယ်ဘိုင်းနဲ့ကိုနဲ့လက်ထလိုက်မယ်ဆိုရင်ဘာလဲအကိုကသူ့ကိုကြောက်လို့လားဘိုင်းကသူ့မကြောက်ပါဘူးဟိုတနည်းအောင်သူ့ဓာတ်နဲ့သွားထုတ်လိုက်တယ်ကံကောင်းလို့သူ့ကိုမထိမိရဟာဟိုဘိုင်းကသူ့ကိုသွားပြီးဓာတ်နဲ့ထိုးတယ်ဟုတ်တယ်လေအခုပေါ်ရက်စလုံးတော့ဘိုင်းမခံနိုင်လို့ပေါ့ဘိုင်းရဲ့ဒီကောင်နဲ့တော့ယူမပတ်သက်ပါနဲ့ကွာ။ဒါကြောင့်ဘိုင်းဒုက္ခရောက်နေမှာပေါ့။ကဲပါအဲ့ဒါကြီးထားပါလို့။အခုတင်ရိုက်တက်တာကြီးဘိုင်းလည်းယူမလားမယူလားတခုနဲ့ပြော။ယူမှာပေါ့ဘိုင်းရဲ့ဖြစ်နေလို့ရှိရင်ဘိုင်းကိုအခုတောင်းနေတိုက်ချင်။ Yeah boy.မင်းအမိကဒါပဲလားကွာ။ဟာမင်းကလည်းမနှစောသေးသေးမင်းကရက်ပတော့တော့မှာဘလို့လဲ။အမီးဆိုတာမျိုးကအဝါစားရတာမဟုတ်မီးယုံပဲမီးရတာ။ငါတို့ကငါတို့တောက်ဖို့စားဖို့အတွက်ပြောတာမဟုတ်ပါဘူးကွာ။ဒီနေ့ဆရာမျိုးကပြန်လာမှာလေ။အဲ့တော့ဆရာတို့အမီးတွေလှုပ်ထားလားလို့ပြောတာကွာ။ဆရာတို့ဘာမှပုံမင်းနဲ့ကြောင်ရင်ထဲမှာအပြည့်အားလုံးစီစဉ်ပြီးသား။ဆရာဒီကောင်မျိုးတော်ကတော့ကြာရင်နော်။မင်းအကြာဆိုလဲဆရာငါဘိုးတွေကအများကြီးလိုက်သိမ်းရတာလေကွာ။ပြီးတော့ဆရာမှငါတို့မသိတဲ့အစီအစဉ်တွေရှိအောင်မှာနော်။အဲ့ဒါတော့ဟုတ်တယ်ကွာ။ဟိုကြည်ရလေဆရာလေးဒီတကောင်ငါဘိုးတွေသိမ်းပြီလို့ရှိရင်မင်းမယူမဲ့အစီအစဉ်ရှိတယ်ထင်တယ်မင်းမယူလို့ဟုတ်တယ်ဘယ်နဲ့ဩဘသူကမှလဲငကြော့ရဲ့အမပန်းဤပန်းဤဟုတ်တယ်ပန်းဤနဲ့ဟုတ်တယ်ဟုတ်တယ်အဲ့ပန်းဤရဲ့မာတော့လို့ဘာလို့ဆရာငွေနဲ့ပေါက်ပြီးယူမှာငွေနဲ့ပေါက်ပြီးယူမှာဟုတ်သေးဘူးထင်တော့ပန်းရလေဘာလို့မဟုတ်ရမှာလဲဒီမှာအဲ့ဒီမင်းမကဆရာကိုပိုက်ရထားလေအဲ့တော့ရိုက်ထားတဲ့ဆရာရဲ့ပါလေးကိုတူတက်လုံးပြန်နှမ်းအောင်လို့လုံးပါကဟုတ်သေးဘူးနော်ပန်းရလေဟာဟာဟောမဆရာပြန်လာပြီဆရာပြန်လာပြီဆရာပြန်လာပြီဟာမင်းတို့ကစောစီးရရဲဝိုင်းတွေပါထောင်လို့ပါလားကွာဟမ်မဟုတ်ပါဘူးဆရာရဲ့ဟိုဆရာဒီနေ့မြို့ကပြန်လာမယ်ဆိုတော့ဆရာတို့အမီးတွေပါစီစဉ်နေတယ်ကျွန်တော်တို့နေနေပြုတ်ထားတာလေအမှုတွေကွာဒီမင်းတို့ကောင်နေတော့အခုတောက်တော့ပြဿနာမရှိဘူးငါမိမယူပြီးသွားဆိုတော့ခုလို့စောစီးရရဲဝိုင်းထောင်တာငါမကြိုက်ဘူးနော်ခုလို့ငါတစ်ခါပြောထားမယ်စိတ်ချပါဆရာလေဟိုဆရာမိမယူပြီးမှတော့ကျွန်တော်တို့ကခုလို့ပေါ်တင်းတောက်ပါမလားနော်ကိုယ်တောက်ကြမှာကိုယ်တောက်ပါကိုယ်တောက်လို့ရမလားကွာဟာဒါတည်းဆရာဟိုဆရာမြို့သွားတာလေအစင်ရောပြေခဲ့တယ်ဟိုငွေရောအခြေရခဲ့တယ်အဲ့ကပဲကွာဘယ်တော့မှမပြေတာရှိလို့လေဒီမှာငါကိုယ်တိုင်သွားတဲ့ခါကျတော့အကျွေးမပြောနဲ့နော်ငါမင်္ဂလာဆောင်ဖို့ဆိုပြီးတော့ကြိုပြီးတော့ငါပတ်ဆက်နေယူလာခဲ့သေးတယ်ဆရာကျွန်တော်တခုမေးအောင်မေးတော့မဆရာပန်းညိုတကယ်ပဲလက်ထပ်မှာတကယ်လက်ထပ်မှာပေါ့ကွာဒါမှငါချစ်လို့တော့မဟုတ်ဘူးကွာသူ့ရဲ့ဆက်ဆက်ထိမခံတဲ့စိတ်တက်လေးကိုငါသဘောကျလို့ပြီးတော့ဒီအတွက်လဲတသက်စာရောကြည့်ပေါ့ကွာဒါကြောင့်မလို့ငါသူ့ကိုตุ้ยไอ้อุทิ้งดูสิมาเดมางาไอ้ซี้ไส้นี่แทบพี่รอป่ายตองอะกูดอมมาเวตุ้ยตังชวยตะเส้นน่ะป่าล่ะเสียป้ายโหแล้วให้เอาย่ามุบ่พี่รู้ล่ะเฮียอ๋อเซ็งก้องจอวงเวเดะเฉยมากว่าซี้ยูเสียกั่นลั่นกั่นลั่นวนบ่หลบบ่าเน่เฮียงวยซัวหลูแรงเต้จิจายกว่าบ่ฮู้กูกว่าป้ายมันเนี่ยเวกูไม่อยู่อ่ะกองเลยแล้วถ้าตัวบ่าเฮ้ยโหโหโหล่ะว่ะเมียเฮ้ยเมียเมียมองๆตาช่องเปียงเลยเนาะถูกดิมันเนี่ยแหละโหไอ้หว่ามองในเสื้อกางเนี่ยอิจฉุงนี่แหละตัวจ้ะกูตื้อเราขอว่ะငါခိုင်းတဲ့အလုပ်တွေအဆင်ပြေခဲ့တာအဆင်ပြေခဲ့ပါဆရာ။ဟိုဝက်ငါးကောင်တွေးလို့စင်ရလဲရိုက်ခဲ့ပါတယ်။အသားစင်းနဲ့တွဲမယ်ဆိုရင်တော့မြို့မှာတည်ကြပါတယ်ဆရာ။ဟိုမနေ့ကကြားလို့ရှိရင်စိတ်ကြီးနဲ့ဟိုလှဲနဲ့သွားတိုက်လိုက်ပါမယ်ဆရာ။ဟုတ်။ဟောဒါလည်းဆရာ။ဟိုဆရာ့ကိုသတင်းလေးတစ်ခုပြောသေးချင်။ဘာလဲကွာ။ဆရာညမလေ။တော်ဖေ။ဟော။ငါဘာမှမကြားရဘူးသူနဲ့ပတ်သက်ပြီး။မပြောလို့မဖြစ်ဘူးဆရာရဲ့။အောင်မိုးဆုံးသွားပြီ။ဟာ။အောင်မိုးဆုံးသွားတာ။ဟုတ်တယ်ဆရာ။ဟိုတပြေဝုံးရွာမှာအမိုးရဲ့တော်နဲ့တွေ့လို့လုံးရဲ့တလားလောက်ကအမိုးပိုးထိပြီးဆုံးသွားတာပဲအခုဆရာတူလေးတောင်မှကြောင်းနေရမယ့်အိမ်ရောက်နေပြီလေမမလေးလည်းတော်တော်ဒုက္ခရောက်နေရဲ့ဆရာဟဲဟဲတော်ဟောငါသူနဲ့ပတ်သက်ပြီးဘာမှမကြားချင်ဘူးနော်ဒီလမ်းသူ့ဟာသူရွေးချယ်ပြီးရှောက်သွားတာ
เสียเลยไม่ขอรู้ยาบิเมไม่ตอรู้หรอกเฮ้ยไม่งาตอรอดุบอกนี่แหละกัวตั้วอยู่บาลาลูกอ่ะมาลีคนเนี่ยดูๆเปลี่ยนไปพวกแกนาแกล่ะบามาลีรักษาไปบาเนาะกูอีใช่ป่ะนี่บาตาเนี่ยนิสัยเนี่ยเนี่ยถั่วตัวไปนิสัยเนี่ยเนี่ยเปลี่ยนหาลูกไม่อยากป่ะกูเนี่ยมาลีมาลีมาแกบาเนี่ยมาลีตั้งมามาเนาะมาลีเปลี่ยนไปรักษาไปบาเนาะกูอีเนาะคุ้มมันลูกเนี่ยงาเยวาโฉซงกันพี่รอนิบาตาเนี่ยนิสัยเนี่ยเนลั่นเนี่ยผอกว่ะไอ้တော့เนลั่นเนี่ยผอกท่าไอ้ลั่นนิบาตาเนี่ยเสร็จช่ะกูนี่มาลิจ้องมามาไอ้กูอีเฮ้มาลิตะเกออุทุกข์ยောက်ลาโลบากูเนี่ยสิน่ะริโหตอกามิติโลผิดแค่ไอ้ตัวเนี่ยนิบาลิจ้องมามาเด้มาลิกูเนี่ยดูเปลี่ยนไปยะสิเนาะกูเนี่ยดูเนี่ยเนี่ยหนาวตอกพี่นี่มาเล็กๆไปบากูเนี่ยนี่มาเล็กๆไปบานี่มาตู่ฤบายง้าวลาเปียวเมญมายินผิดเนี่ยนิ้วตองงาตันฮ้อเซ็นเป็ดไหลนี่อะหลอดตองนี่มาอคักๆผิดนี่เลยสูงนี่ยาตินยาไตเดอมวยงาอกูไปไหลไม่ห่อกูไม่ห่อกูนี่มาเล็กอมวยเอลุจิลุลาแก่ดาไม่ห่อบากูเนี่ยอมวยซงมารอนี่มาเล็กติเกอดุขะยอกนี่โลวานี่มาเล็กกูนี่แหละเนี่ยไม่อยากเซ็นน้อกูน้อนี่มาเล็กๆไปบานี่ปูฤเปียวเมအခုဒီမွေတွေယူသွားပြီလို့ရှင်။ငါအိမ်ကိုလည်းပြန်မလာနဲ့။ငါနဲ့လည်းမပတ်သက်နဲ့။ဒီနေ့ကစပြီးငါကလည်းသိကန်းပြန်ပြီလားမလား။စောင့်နေ你哪样的变化？俺那那么笨的，你那啥变的，俺自己变的嘛，少年。妈的，妈的，这边来好了，好，因为我要不了嘛，好，但是现在对于我，俺是湖北当兵的妈的。กูหามุซวาลุกูยังดูนี่แม้ซอยเปลี่ยนล่ะกูยังลําบากแม้มองท้องไปโหรล่ะมะมะเลียกูเสียอาลีมะมะเลียถั่วตัวไปเตียญัณนาโอตะยะมาเปียวๆชินไม่ตุ่ยอ่ะกูพี่รอเสียอามะมะเลียอย่างฉิดตาอ่ะเอ้ยพอเลยฉิดจีโนญัณจีอ่ะล่ะฉิดๆผิดมาบ่ถ้าซื้อมะมะเลียกูไปตัวมาดีเดียวอ่ะว่าบ่มีสิเนาะแน่ตู่ๆดีแค่ได้อยากมาแล้วงามันดีจริงเนาะไอ้ตัวมันแล้วไม่ติดเลยฮะนี่เหมียวบ่ล่ะเนี่ยจะเอาหมูหมูไก่ดูซ้อมมาพี่สุฮะไอ้ห่าจองนี่นี่กูจี้ได้อยากเปลี่ยนละดูเลยนี่รู้จี้อ่ะนี่กูอ่ะเล่นไม่คันอูเนี่ยดูเลยเผ่เล่นคันมามะเลยฮะนี่กูอ่ะดิอัตตตมะตะโกก้องตมะฮะนี่รู้ต้ามิโอลักกันละหิงนี่รู้มิบะดิอมวยไปทาเนอมวยปิสิดิเยฮ้อพี่รอไอ้เนวายเยต
သူတယောက်တည်းအပိုင်စီရမှာမဟုတ်ဘူးဟာအဲ့ဒါကြောင့်မောင်ဝင်းနေငါ့ကိုအဲ့လိုမပြောနဲ့နော်ငါ့ကိုအဲ့လိုလူစားမျိုးမဟုတ်ဘူးဟာငါ့ကိုစိတ်ဆုံးလို့လက်မခံဘူးဆိုပေမဲ့ရင်းနှီးဆက်သားဖို့အတွက်အကောင်အပြည့်စုံပေးလိုက်ပြီဗျာသူပေးလိုက်တဲ့ငွေတွေကလေရင်းနှီးဆက်သားဖို့အပြည့်ဟုတ်ငါသားလေးတော့ရှင်းပြလို့ရသေးတယ်ဟဲ့ရှင်းပြဦးမှာဟာရှင်းပြကြည့်ရလို့ပါအောင်ဟာတော့ရရှိတာလေးတွေကုံသွားမှဖြစ်လေဘသူအာကိုလို့အာကိုရမယ်မသိဖြစ်နေပါအောင်မေဟဲ့ဟာသူ့ဘာသူဘသူ့ကိုအာကိုအာကိုမင်းဘူးပါလို့လားမင်းကလေအငယ်သူကိုအာမပေးတဲ့ပြင်ရှင်နေတဲ့သူကိုဝါကူထိုးစဉ်းစားနေတယ်ကွာဟဲ့မင်းနဲ့ပါဆိုင်လို့မင်းစီကအာကိုနဲ့လူပန်းမွားနေတော့ငါလို့သေရောမယ်ဟဲ့အောင်လေဘာဖြစ်နေကြဘာဖြစ်ရမလဲဥက္ကရာဒီမှာမမလေးကပြော့ကြအောင်မိုးဆုံးလို့ဆရာလေးရှိပြန်လာဆရာလေးကစိတ်ဆုံးမပြေသေးလို့မမလေးကိုလက်သက်မခံဘူးအဲ့တော့ဒီကောင်ကလာပြီးတော့ကြီးတက်တက်လှုပ်ဟုတ်အောင်ဆုံးသွားပြီဟုတ်ဟုတ်ပါတယ်အမူကဘူးထီလို့ဆုံးသွားတာပါဥက္ကရာကြီးနင်မအခုကြီးတစ်ခုလောက်တောင်းမရစင်တော့ဘာများတော့ပါနင်ရသားလေးကိုရှင်ဖြူပွဲလေးလှုပ်ပေးခြင်းလို့ဥက္ကရာကြီးဖြစ်နိုင်လို့ရှိရင်ကူညီပေးပါလားကောင်းတဲ့ကိစ္စပဲနင်မရဲ့ကူညီရမှာပေါ့ဟိုဒါနဲ့အဲ့ရှင်ဖြူပွဲကိုဘယ်တော့လုပ်မှန်းစဉ်းစားတာလဲအမြန်ဆုံးနဲ့အချင်းချင်းပြီးတော့စီစဉ်ကြပါတယ်ဥက္ကရာဟာမိုးရွာတွေကမင်းတို့ငားဖော်တာအဆင်ပြေကြတာဆရာရဲ့ငားဖော်ပြီးမှမိုးရွာလို့တော်သေးတယ်ဆရာရဲ့ပြီးတော့လေငားတွေကလည်းအများကြီးပဲဆရာရဲ့ပြီးတော့ဟိုတကောင်တကောင်လေးတပိတ်တာနေနေရှိတယ်ဆရာရဲ့ဟုတ်တယ်ဆရာရဲ့အခုငားတွေကိုလေမြို့ဝထိုင်ပို့လိုက်ပြီဟိုမနေ့ကျရင်ဆရာပတ်စံသွားရှင်းလို့ရတယ်ဟုတ်ပြီဟိုမင်းတို့ပဲပစာကွက်ရှင်းလိုက်ပါကွာဟုတ်ဘာဖြစ်လို့လဲဆရာဟာနည်းနည်းနေမကောင်းကျင်တယ်လို့ဖြစ်နေလို့ဟာဆရာနေမကောင်းလားအဲ့ဒါဆိုကျွန်တော်ဆေးဆေးဆရာတော့ပြင်လိုက်မယ်ဆရာမလိုပါဘူးကွာဟိုမိုးအေးလို့ဖြစ်တာဖြစ်မှာပါဘယ်ဟုတ်ပါမလဲဟိုလူဆိုတာကျမကြီးကောင်းပါလေပြီးတော့ဆရာမကလည်းဟိုစောက်ချုံမညီမကလည်းရှိတော့မဟုတ်ဘူးဟုတ်တယ်မလားရရနေမဆိုင်နိုင်ထည့်မပြောမပြောလို့မရဘူးဆရာရဲ့ဒီနေ့ဆရာတူလေးရှင်ပြတယ်လေဟဲ့မင်းတို့ကငါဘာမှမပြောနဲ့လို့ပြောနေမို့လားဟဲ့ตุ๊บะตุ๋ยเชิมแม้ปิ๊บๆกว่าเนาะงาเนี่ยบ้าไม่ใส่กูตุ๊นักกันเนี่ยอมวยดองคว่ยพี่ตัวไปน้ามิ้นท์โนบะซักกะไอ้จองบ้ามาไม่ถ่วนน่ะงาเปียจ่าล่ะตั๊วมิ้นท์โนเสียเช็ดตั๊วละอะขะละตั๊วไอ้เลยกูဖြစ်သောသာယေရနာကိုရှစ်ပြာပရိခယရှစ်ပြာပရိခယသုံးလင်းစွာဖြင့်သာသနာပေါင်းတို့သုတ်သွင်း၍သာသနာအမွေကိုခံယူပါ၏ရှင်မြတ်ဗျာရှင်မြတ်ဗျာကောင်းမူ၏အဖို့ဘာကကိုဘုံကျေစုဘုံကျေစုထူးကြီးလာစွာသောထူးကြီးလာစွာသောဥပဘောဘွားဆရာသမားတို့အားဆရာသမားတို့အားအမြပေးဝေပါ၏ပေးဝေပါ၏အထူးအဖြင့်လွန်ခဲ့သောကလာကံကဘဝဟောင်းကိုဆွံ့၍
Mawadido. Yangwado. Kuamua. Amya, amya. Biwe bayi. Amya, yaja yue. Kuse nebja. Kiamma. Changda. Langpia. Wanda jadi. Shiba zido. Shiba zido. Halo. Amya. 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 Yura muja wawono. Taru. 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 Halo. Jaja dunia. Amya. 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 Yura muja wawono. Taru. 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 Halo. Jaja dunia. Amya. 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 Yura muja wawono. Taru. Taru. เสียเสียพาเลยจ้ะโอ้โหง่าจะมาโอ้ง่าเอ็งน่ะตายไปแล้วไม่ลาบ่าวเสียเองบ่พี่ลูกอ๋อเออง่าเอ็งมาแท้มาโตตัวง่าอะเมียไปโหลง่าแลตารุ่ยไปขอไล่เด้อป่ะเสียเองแม้เตดูซั่นล่ะเว้ยเสียอลุดั้นแลวาสนามาตะนิดนี่โหลพ่อเจ้าตะคอกยอดเลยบ่เข้าเป็นเนี่ย เอ็งมาแท้มาตารุขอเลยสรเอาบ่เข้ามาเลยอ๋อโหเสียเสียดูเลยชินอยู่หรอกเสื้อซวยไปเอ็งมาแท้มาได้รู้ช่องนะงางานนี้ไม่ก้าวจริงหรอกพี่ตุ้ยนี่ฉอชาเอ็งมาแท้มาดาช่องอ๋อเอ้ยขณะนี้งาอึดเปียอ๋อ นี่มึงก็ไม่เนี่ยเสียเองจนเราไปมิ้วตั้วเลยกันเฮ้ยได้เว้ยเสียเองงานเนี่ยหลุดเลยอ่ะจนเราเลยตีหนีตาเว้ยเสียจนเราเสียตัวเองไม่ยอมรู้ล่ะไม่น้องงาไม่ยอมรู้หมดป่าวกว่าโหงาล้อๆเสียเลยดีเยบ้านอ่ะโหญีซิซิผิดไปแล้วนี่มึงก็ไม่เนี่ยหลุดขึ้นน่ะไม่รู้เลยอเมนมั้ยไอ้ตัวซิปิแล้วเปียเอาอีเนี่ยงาไม่รู้เนี่ยตัวเองเราตั้วขึ้นหรอกว่าเนาะโหไอ้ตัวไม่น้องงาไม่ชื่อมาไอ้เนี่ยคือซะเปียตะชาหลุดด
地下吧，那边，我今天用超你追给他边。啊，是为什么呢？我今
ลุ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 ล
ตู้ยาเตียนยาได้ด้วยอมวยတွေကိုကျွန်တော်မျိုးပေးလိုက်တာပါအပင်ကမှာဟာအဲ့ငွေကြီးတွေကိုကောင်းမှုကုသိုလ်ပြုပြီးတော့သူ့သားလေးကိုတာမဏေကောင်တွေတုတ်သွင်းနေတယ်အဲ့ဒီနောက်မှာသူ့ရဲ့ကောင်းမှုကုသိုလ်တွေကိုတင်းကိုရည်စိုးပြီးတော့အမြအတန်းပေးဝင်ခဲ့တယ်ခွဲအဲ့ဒီကောင်းမှုကုသိုလ်အကျိုးဆက်ကြောင့်မလို့တင်းဟာအပင်တကားပိတ်ပြီးတော့ငရဲမခံဖြစ် ကျွန်တော်မျိုးလည်းလေဟိုနောက်ဆုံးလို့ရှိရင်မကောင်းမှုအကုသို့အလုပ်တွေကိုမလုပ်တော့ပါဘူးကြာဟိုကြံရှိနေသေးတဲ့ဟိုအသက်ရှင်နေသေးပြီလေဟိုကောင်းမှုကုသို့တွေကြီးပဲတတ်နိုင်တယ်လို့ဟိုလုပ်တော့ပါမယ်လို့ဟိုခတိပေးပါလေဗျာကောင်းနေသွားကောင်းနေသွားကောင်းနေသွားမကြီးရွယ်ပဲနဲ့လှူဒန်းခဲ့ဒီကုသို့ရဲ့အကျိုးဆက်ကြောင့်မလို့အပင်ဟာအခုအပယ်တကားပိတ်ခဲ့တယ်ဟင်တကယ်တော့များ ရွေပြီးတော့လှူဒန်းခဲ့မယ်ဆိုရင်ဘာလို့ဒီအကျိုးရှိတယ်လဲဆိုတာအတိတ်တွေးကြည့်နေတော့ငရဲတိုင်းကြောင့်မောင်အကောင်လူပြေကိုပြန်ဖို့ဆရာကျွန်တော်ဆရာရဲ့အချင်းကြီးကဘယ်လိုရှိလဲဆရာဒါရီရဲ့ရှက်ထိတာတွေပါပဲအခုတော့စိုးရိမ်စံရှိတော့ဘူးအတိမြန်ပြီလို့အတိနောက်ကြရင် ทุกทั่วลงไปแล้วอะตันนี่ซวยอ่ะเลยเซ็งดาโหมองวินโหลเล็ดเฉ็ดผิดอีกว่าผิดไหนดิกองนี้อ่ะมารู้เนี่ยยันซ้าสิอ่ะมารู้เสียตัดตาซ้อมดิกองนี้ตั้วไปแล้วซ้าฉิ่งฉิ่งแล้วซ้าไม่ฉิ่งจ๋าบ้างนะกว่าผิดไหนเต็มมุ่งฉิ่งเลยจ๋าเปลี่ยนด้วยจริงตูเนี่ยงานไหนเรามายันทุกผิดแค่จ๋าได้ล่ะเว้ยไอ้แต่เสี่ยวเจื้อตึกมาเลยล่ะเราเสี่ยวล่ะลาขอล่ะเสี่ยวไล่มาไล่มาล่ะ ได้อะไรบอกว่าซี้เสียสัวฉิดตัวเนี่ยขึ้นตัวเนี่ยมุ้งตัวเนี่ยไม่ใช่ป่าวหลุนนามาขึ้นนี่บาจิไปแล้วมาเลยเสียเสียเสียตรีอะไรเสียมาเลยมาเลยเสียอ่าเสียเสียเสียเนี่ยมันโหจังนะว่าดูเนี่ยๆชาๆไอ้เปียวตัวไปอาศิตัวตรีกองคงจําเลยล่ะ ผมอยากจะเจื้อสุดมาเลยโมยเฮ้ยนี่เสี่ยวไล่กันปุ๊ดเลยเนาะเอ้ยเสี่ยวจ้ะว่ากว่าโหอะกอกูดาเนี่ยวันหอดจ๋าเท่าล่ะเท่าดิอะกอกังกาวลงไม่ตีอ่ะดิเสกุมีโลบ่นมุสโลก็รอกูจีน้องโซอะกอช้อนี่หลอกกาวเนี่ยกาวเนี่ยเนี่ยตะกามาลูซัวลุ่ขึ้นแน่กองกูโลคันแน่ดองแน่ดิกาวเนี่ยลุ่มะนี่แน่ นกูเรียกมาดีกองงาเราตึกจีดาหมอบูโตจาดีกองอกูโลผิดตางาเราอเปยอก็ไม่กินสู้ไปแล้วดิโหเยยอ่ะเสราซีดาลงมาเนี่ยอกูหนีซ้าไม่ช่องไม่ผิดเนี่ยโหมงาเราไม่ท้วยมิวโทรเข้ามาไปกว่างาเราเนี่ยเน้นถ่ายเนาะอมุปัดต้องไม่ทันเลยอะงาเราบ่รู้จ้ะมาลูกมาเลยกว่ากูตลอดโหดีกองฉินนี่ก็สร้างจีดาบ่เนี่ยงาเราไม่รู้เพิ่นน่ะอะพั่นเราไม่คันได้อยู่เนี่ยโหงาเราดิตีว้านี่ถั่วดิใจไม่ก้าวล่ะ นี่เลยกองๆๆนี่ล่ะหมดด้วยเสียเอ๊ะบลูพี่โลอเปลี่ยนถั่วไปลีเซ้งนี่คันได้อ่ะแหละว้าวมาเล่นตะตาเลยว่ะพี่
โอ้ท่านเนี่ยว่าจะมาเร็วพอใครเนี่ยกิจมาทุกโลกอะเพราะที่เรามาดูเนี่ยจันทร์มันเนี่ยพมงจะมาต่อเข้าไปเลยมามาเลยอะที่พี่คงอยากเปลี่ยนวาบีเลยอาสุรุษีมิโนไอ้คนไล่ขวจ่าดีกว่าโอ้มันนั่งสู้สู้ไปไม่อยู่จันทร์ต่อเข้าใครมาเลยแล้วเสียยังไม่จ้างเงี้ยวดมเสี่ยวหลุจันไอ้กองนี่เสียมามีบิล่ะพี่รอไอ้กองนี่บดุเวลุเสียทีเจนเราทีนเปียวไว้เนาะมาวินุพวยลุทีนี่เจนเราไอ้มาวินุตั้วยิละซาจีเอาเสียนี่ซะมาซินยาละซาจีเลยสัวตันเนี่ยไม่ซ้องหูกว่าพี่รออติจันมาตีเบ้เนี่ยแล้วซั่วซั่วกว่าเนี่ยกว่าหากูเฉยมาบ้านหนูมานี่เนี่ยเป็นมาอย่างตื้อจนเนาะตะเกรอบ้านหนูมาเนี่ยน้าบัวเกดินเลยล่ะยะเสี่ยญีมาเลียเสี่ยวเกดินให้ล่ะหุล่ะอ๋อเสี่ยมามุ้ยล่ะเว้ยมุ้ยโหบ้านญีมาเลียมาบาลาอูล่ะกัวหุฮะบามาอูเสี่ยบ้านญีมาเลียง้าโหใส่มาพี่รอเปลี่ยนไล่มะล่ะล่ะกัวอะหลุเลยบ่ห่อบ่เสี่ยเอ๋โหมะมะเลียล่ะอ๋อมูยไอ้ดอชื่อไอ้ยอตั้วพี่รอตุ๊ตาลิกุนอยู่ตั้วปะล่ะเด้จนเลยเลยโหเสียสีซูปิ่นนี่ดิเสียสีโหเปลี่ยนละวะลูกโหตุ๊ยไอ้ไอ้นีนาจินนี่อารมณ์ปาเก่บาเลยเสียง้าอลูเลอมีง้าญาติมาลิเปลี่ยนละไอ้ตึกก้าวมาเว้ยกัวบยาโหเสียอลูลงมั้ยหุล่ะหุดิกัวอะกูง้ารู้ยามมาสร้างเนี่ยธรรมยงเลโหง้าอภิเตลูกัดตาลิดิง้าหลุดั้นไล่มั้ยลูกอะส่งเพ็ดทาเลยกัวไอ้ดิจองเลยมาคงไล่ชอบไล่ในขาใจเสียรอพะยาโตชอบจ๋าเนาะข้าวหนอเสียเฮ้ยอะกาเฮ้ยอะกาเยอะเลยนี่จ้ะเอ็งนี่ยาเลยเอาดูมาเลยกูว่าไงกูดันยาดิตัดตาไว้นะโหตัดตาตัดตามาแต่แม้อกินน่ะไม่เปลี่ยนกูว่ากูว่าไงดีโลขึ้นน่ะจรเราเลยซื้อไม่ก้าวบ่าวดิเชื่อตัวมาเข้าไปล่ะกูพี่รอดิกิษาเนี่ยจรเราเลยบ่ไม่ใส่หรอกถ้าพี่ว่าเลยกว่างาบ่ดูว่ามันซั่วๆว่ะดาเนี่ยกูก็อยากรู้ผีซ้อมมั้ยกูพูดย่องตามเลยป่ะพูดย่องโอเคพูดอยู่นะพูดย่องฮะมุ้ยกระเดะไม่ล่ะเดะอะกะอีอ่ะพูดย่องตามเลยสิโหฮัลโหลดิเดะท้ายใส่มาตั้วตีนเอาขึ้นนะป่ะถูกต้องฮะไปดูป่ะล่ะเดี๋ยวบ้าจังเลยนี่ก็จะลาอ่ะฮะแล้วเนี่ยเมย์บีซี้เสียยอนี่ก้าวล่ะกว่าก้าวมาเลยเปียกูอภิอ่ะอะคูหลองยัวมาลูนาชื่อโหลหนีเกราป่ะไอ้กว่าโหงาแลดันยาตลอดตะตานี่ว่ะพี่ลูกพี่รอดิเบยยัวทีง้าโหลากู้ไปแต่ด้วยแล้วเจซุติเนี่ยก็ทับเปล่าไล่กว่าๆมิ้นโหลล้วยตาชื่อเลยง้าโหเปียเนาะโหงาตะไหนตะลอกกูหนีป่ะโอเคงาจ่อแลง้ามะจินเลยสุโลชื่อตะชากันนี่ตัวไม่มะเนี่ยเนาะเปลี่ยนพยายามแต่เนี่ยตะกันมาไปตัวเนี่ยล่ะเข้าป่ะล่ะโอเคตั้วไปก่อนอ๋อดึกแล้วมาแล้วล่ะมาจองดูเกษัยมาชื่อโหลแล้วไม่ดีพ่อมงบากุญญีไม่อยากมึงพ่อมงเสียบากุญญีไปอ่ะมะเลยสุดแล้วပြောไล่ได้อะตะตะบี้รอน้าได้ชินเนี่ยมาตะแกก็อีจันตัวออกมาเว้ยพี่อ่ะดีลูกคันซ้ําหมู่อยู่ตะบี้รอตะค้ํามาคันซ้ําบ่กว่าเอ้มองอ่ะกะอันนี้เนี่ยจองกันพะยะเนี่ยวีนี่รู้สิว่าเลยมั้ยยานังการอสูราปกโกยไม่คว่ําจักบ่าวกกงน้องเนี่ยอ่อมาเมตตากรุณาท้าบาเด้กั่วติมาพะยาตะบี้รอมวยกระยะไม้แค่แต่ตูสูรอ
aku lo canggah piye ni, dekai main dekai buih dekai barai piye. Taja mulu, terbiro aku cian sabi, terbiro cian si ni apa wow. Aku angsur ni, alih mahu ni dua bah melu, terbiro sumpah tapi barai piye. Mau di bila mami ni semua tu dekau ni je lekan nawe gua, kau mami pemoh ni dah dah duka wade. Terima piye. Aku ada gaya mau yang gani ni, mami ada sausya si lu ni gua. Terbiro tu jadu jadari subang biar luaran thare. Api itu termaunya itu, biro api itu luar dalih itu PCB, pisau amia, luaran jenuh apa? Ikhwa guru luar dalih PCB jual luaran ni asalnya, kau mana ikhwa? Kamu ni ni lepas dah duka wah, no? Kita kah ini biro, cuma orang ni lah. Terima apa? Biro le, biro ye bawa pisau ni tu, kamu show di cuma apa? เสียเสียเงี้ยมาเหมียวนี่เสียเงี้ยมาเสียเอาเส้นหนาดีมาลาเราดูบางเสียเอ๋บอกมาเสียเราพี่อะไรเดี๋ยวหน้าอยู่จะทำอะไรเขาเดี๋ยวเสียทีนี้มาลีเนี่ยเสด็จสิ่งใหญ่อะไรที่ทำมาได้ล่ะเสียเอาแต่มาลีเสียไม่เอาสิตีลามาบอก กูยังรู้เจ้าอะไรเนาะวันตาแกจะมาดีเลยสุดยังมาดีอะกูยังซึ่งมันเอาบ่เนาะมันน่าเอากูยังกูยังได้ยังมาเลยโอเคตัวเราจะมาดีเลยกูพี่แกได้กูมาพี่เนี่ยเนาะกูยังมาดีโอคนไหนกูยังมาดีอะไรกูยังคนเนาะกูยังได้พี่ว่าเนาะยังมาเลยกูยังคนเราเป็นเนาะคนละไปยังมาดีเลยกูยังรู้เลยนี่กูยังรู้อะไรเป็นตัวเชียร์เนี่ย วิวมาร์มาเนี่ยดูนี่ก็จะเอาเนาะมาตาลายากุยเย่กูเชียร์สาวีเหรอกูยินดีจะมาเลยสิ่งที่ดูดีเนี่ยว่าติดกูอย่าซาจ้าเนาะโอเคกูยอ๋อดูดอกไม้เบลตัวเลยเอาไม่ละที่มาลายอยู่มองหน่วยล้วนลาดเลยนี่จ้าเราโอเคโน้มว่าล้วนใจจ้าเชียร์เราพี่อ่ะยินดีจะยันเราไหมเนี่ย